ཇུ་ལེ། ཏེ་ནེ་དེ་རིང་ཁམས་བདེ་དྲང་པོ་ལུ་ཤེས་སི་སྤེ་ར་ཁག་ཅན་པོ་ཞུ་ན་ལེ། ཏེ་ནེ་ང་ཏང་ཕྲུ་གུ་གུན་ཧ་ལ་ལེ་དང་དེ་རིང་ང་ཏང་ཚང་མ་ལ་པ་ཏ་ནོག་ལེ། ཕྲུ་གུ་གུན་སྐུལ་ལ་མི་ཆ་ཅེས་པེ་ཞག་སྟེ་ཁམས་པ་ཁ་ཏེ་ཡོད་དེ་ནོག་ལེ། སོང་པ་ཁོང་གུན་ན་ད་ང་ཏང་དང་དེ་རིང་ཨི་ཙོགས་དུས་སི་ནང་ང་ཕྲུ་གུ་གུན་ཟེར་ར་ནོག་ལེ། ང་ཏིང་ནང་སྟག་པོ་མ་ཨེ་ཊེན་ཤན་པོ་མ་དགོས་མཁན་ཅིག་གྱུར་ཏེ་ཡོང་ཅན་ལེ། ཙེག་ཞིག་མང་ང་ང་ཏི་དུན་ལ་ཡོངས་ཏེ་ང་ཏང་ཨ་མ་ལེ་ང་ཡུ་དགོས་ཤེས་རག་ང་ཨོ་དགོས་ཤེས་རག་སྤེ་ར་ཡང་མང་པོ་ཟེར་མཁན་ཅིག་གྱུར་ཅན། སོང་པ་ཏེ་གུན་ངེ་ཞེ་ནང་སྟག་མ་ཏང་ང་འོ་དོ་བོར་མི་བོར་ཅེས་ལེ། ཁོང་ནེ་ཅི་དྲི་བ་དྲིས་ན་ཏེ་ཚང་མ་ཁེ་ཏེ་ན་ངེ་ཞེ་བདེ་མོ་ཅོས་ཏེ་ཁོང་ན་པེ་ཤེན་ཊ་ལི་ཁོང་ཉམ་པོ་དུས་ད་ང་ཏང་ལ་ཕ་མ་གལ་ཏེ་ཕྱག་ལས་མཛད་མཁན་ཡོད་ན་ཁོང་ནེ་ལའང་མ་ནེ་ཨི་སྤེ་ར་རྒྱལ་ལ་ཅིག་ཅིག་ལྟོས་ཡོད་ནོག་ལེ། ང་ཏི་ལ་ག་ཕྲུ་གུ་ན་ཏང་ཅེས་སི་ཕིའ་དུས་མ་མང་པོ་ཞིག་ཡོད་དེ་ནོག་ལེ། ཏེ་ནེ་ཁོང་ཉམ་པོ་དུག་སྟེ་ང་ཏང་ཁོང་ནེ་ཅི་ཅི་དྲི་བ་ཡོད་ཏེ་ཚང་མ་ངེ་ཞེ་ལན་སལ་ཅེས་ལེ། ཙམ་ཞིག་ཉན་ན་ངེ་རང་ཁོང་ན་ཕྲུ་གུ་གུན་ན་ཧ་གོ་ཅེས་སི་ཁོང་ནེ་ལོའི་ཐོག་ནེ་ཀ་ཙམ་ཞིག་ཁོང་ན་ཧ་གོ་ཅེས་སི་ཙམ་ཞིག་ལན་སལ་ཅེས་ལེ། ཏེ་ནེ་གཉིས་པ་ཁེ་ཏེ་ན་ང་ཏང་ཟེར་ར་ནོག་ལེ། ད་ཨི་དུས་པེ་ན་ཁེ་ཏེ་ན་ཅི་ཅོ་ཨིན་ཟེར་ན་ཧོམ་ཝརཀ་གང་ཚར་ཏེ་མི་རུག་ད་སྐུལ་ཡང་ཅང་མང་པོ་ལས་མི་རུག་ཟེར་ན་མི་འདྲ་མི་འདྲ་ལོབ་ཉན་ཅེས་ཟེར་ཀྱག་ལེ། ང་ཏང་སེལཕ་ཧེལཕ་སི་ཀིལ་སི་ཟེར་ར་ནོག་ལེ། ཀ་ན་ང་ཏང་ཁོ་ན་ཁར་ཇི་སྐོལ་ཅེས་ང་ཏང་མེན་ཏོག་བཏབ་ཅེས་ད་ང་ཏང་ཇ་རུ་བཏང་ཅེས་རང་ན་རང་ཌི་པེན་ཌེནཊ་གྱུར་ཅེས་ཨི་ཅ་ལག་གུན་ཁེ་ཏེ་ན་མ་ཁག་ཅན་ཨིན་ནོག་ལེ། ཁོང་ན་ཏེ་བང་ལབ་ཅེས་ལེ། ཏེ་ནེ་གསུམ་པ་བོ་ཁེ་ཏེ་ན་ང་ཏང་ཏེ་བང་མཁྱེན་མཁྱེན་པ་ནོག་ལེ། མ་ཡུ་གནས་སྟངས་རྩོག་པོ་ཞིག་གི་ང་ཏང་སྤེ་ར་རེ་ཡང་ཡོད་ཀྱག་ལེ། ཀའོ་ཁེ་ཏེ་ན་ང་ཏང་ཕྲུ་གུ་ཁ་མང་ཆ་ལ་ང་ཏང་ཅའིལཌ་ཨ་བིའུ་སི་ཟེར་ར་ནོག་ཧ་ལ་ལེ། ང་ཏང་ལ་དྭགས་ལ་ཉུན་མ་ནེ་མེད་འགྲོ་ལེ་ཀིན་པ་ཀ་ཡོད་འགྲོ་ལེ། ཏན་ཏན་ཡོད་འགྲོ། ཏེ་ཟུག་སྤེ་ར་རེ་ཡང་ཆེན་ཡོད་ཀྱག་ལེ། ཁམས་པ་སོང་པ་ང་ཏང་ཅི་ཅོ་ཉན་ཅེས་ཟེར་ནོག་ཟེར་ན་ཕྲུ་གུ་གུན་རང་རང་སྤེ་ར་བཏང་མ་ཡིན་པ་ད་ཨ་མ་ལེ་གུན་ནེ་མང་ཆ་ཨ་མ་ལེ་གུན་ནེ་ཡ་ཨ་ཅེ་ལེ་གུན་ནེ་རང་རང་བུ་མོ་ཨིན་འགྲོ་བུ་ཚ་གཉིས་ཀ་ཨིན་འགྲོ་ཁོང་ཉམ་པོ་སྤེ་ར་བཏང་ཅེས་ལེ། གལ་ཏེ་ངེ་ཞ་ད་ཨ་མ་ལེ་གུན་ཕྱག་ལས་མཛད་མཁན་ཨིན་འགྲོ་ཨི་དུས་ཟེར་ན་ཌོག་ཊར་ཨིན་འགྲོ་ནར་སི་ཨིན་འགྲོ་ཡ་ཅི་ཞིག་དག་ས་ལས་མཛད་མཁན་གུན་ཨིན་འགྲོ་ཁོང་ནེ་རང་རང་ཕྲུ་གུ་གུན་ངེ་ནེ་ལག་ག་བོར་ཏེ་ཡོད་ན་ཡ་ཁྱིམ་མཚེས་པའི་ལག་ག་བོར་ཏེ་ཡོད་ན་ཁོང་ན་བར་བར་ངེ་ཞེ་ཕོན་མཛད་དེ་ཁོང་ཉམ་པོ་སྤེ་ར་བཏང་ཅེས་ཅི་ཚང་མ་འགྲིག་ཡོད་ད་ཅི་ཏོང་ང་ཤད་དགོས་ཤེས་སི་སྤེ་ར་ཡོད་ད་ཟེར་ཏེ་ཏེ་ནེ་ང་ཏང་ཡང་ང་ཏང་རང་ཉེ་མོ་མི་ཞིག་ཁོང་ནེ་དུན་ལ་བཀལ་ཏེ་ཕྲུ་གུ་འགྲིག་འདུག་ཨ། ཕྲུ་གུ་མ་ཏླབ་ངེ་ཏེའོ་ཟེར་ཏེ་ལེ་ཕྲུ་གུ་ཁེ་ཏེ་ན་ནེག་ལེག་མི་ཅོ་ཅེས་ལེ། ཕྲུ་གུ་ཅི་སྤེ་ར་ཞིག་ཡོད་འགྲོ་ཆུན་ཞིག་ཡོད་འགྲོ་ཆེན་པོ་ཞིག་ཡོད་འགྲོ་ཏེ་བ་ཀ་ནང་མེད་ནང་སྟག་མཛད་ཅེས་ལེ།